ທົ່ວປະເທດ ສປປ ລາວ ຕ້ອງເຮັດແນວນີ້ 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 ເບິດບຸນພະທາດຫຼວງກໍຖືວ່າທອດກະຖິນບໍ່ໄດ້. ໂອ້ ຄວາມຮູ້ໃໝ່ເລີຍ. ແລ້ວຂະນະດຽວກັນ ພໍເຫັນວ່າມີບຸນເຂົ້າປະດັບດິນແລ້ວເນ່ຍ ມັກຈະມີບຸນຊ່ວງເຮືອຕໍ່ ບຸນກິນຈຽງ ບຸນຊ່ວງເຮືອ ໄຫຼເຮືອໄຟ ອັນນີ້ແມ່ນໜຶ່ງໃນຮີດຄອງ 12 ຄອງ 14. ອັນນີ້ກໍມີຢູ່ໃນຮີດ 12 ຄອງ 14. ຢາກຈະມາຖາມພະອາຈານຄັບ ຈິງໆ ແລ້ວຜົມໄດ້ຍິນຄຳຄຳນີ້ມານານມາກເລີຍ ກໍຄືຄຳວ່າຮີດ 12 ຄອງ 14 ໄດ້ຍິນມາຕະຫຼອດເວລາ ບໍ່ແນ່ໃຈວ່າກ່ຽວຂ້ອງກັບຈາລີດປະເພນີຫຼືເປົ່າ ມັນຮີດ 12 ເນາະ ແລ້ວກໍຄອງ 14 ເນ່ຍ ບໍ່ແນ່ໃຈວ່າເປັນມາຢ່າງໃດ. ວັນນີ້ກໍເລີຍຢາກຈະມາໄຂຄວາມລັບ ຢາກຈະມາຖາມພະອາຈານ. ຮ່ວມເດີນທາງຄົ້ນຫາໃນຄັ້ງນີ້ ສະໜັບສະໜູນໂດຍ ລົດກະບະແຈັກ T9 ກະບະຄັນແກ່ງ ໂດຍບໍລິສັດລາວທານີ ພ້ອມລຸຍທຸກເສັ້ນທາງ ມາໃນສະໄຕລ໌ເກັງ ຄົບຄັນທຸກຄວາມສະດວກສະບາຍ. ກ່ອນທີ່ຈະໄປເຖິງຄຳຖາມອັນນັ້ນນະຄັບ ກ່ຽວກັບເລື່ອງຮີດ 12 ຄອງ 14 ເນາະ ແຕ່ວ່າຢາກຈະໃຫ້ຜູ້ຊົມໄດ້ຊົມນະຄັບ ກໍຈິງໆ ແລ້ວເນ່ຍ ພະອາຈານພະມະຫາບຸນທະວີ ວິໄລຈັກເນ່ຍ ໄດ້ທຳຄລິບມາປະມານສາມສີ່ຄລິບແລ້ວ ນັ້ນກໍຄືເຮົາໄປທີ່ພະທາດດຳ ໄປພູດເຖິງເລື່ອງປະຫວັດພະທາດດຳ ໄປທີ່ວັດຈັນ ນັ້ນຄືເປັນວັດທີສອງຂອງໃນເຂດພະລາຊະວັງ ໄປວັດທີ່ໄມ່ມີຢູ່ແລ້ວ ນັ້ນຄືວັດຫຼວງປ່າສັກ ຫຼື ວັດປ່າສັກຫຼວງ ຊຶ່ງເປັນວັດທີໜຶ່ງ ວັດທຳອິດຂອງນະຄອນຫຼວງວຽງຈັນ ທີ່ຕິດກັບພະມະຫາລາຊະວັງ ແລ້ວກໍໄດ້ຫາຍໄປໄຫນ. ຖ້າເກີດວ່າໃຄຍັງໄມ່ໄດ້ຊົມເນ່ຍ ຕິດຕາມຊົມຄລິບເກົ່າໆ ນະຄັບ ຊຶ່ງພະອາຈານໄດ້ມາບອກ ຊຶ່ງຈິງໆ ແລ້ວເນ່ຍ ຕອນນີ້ກໍມີຫຼາຍໆ ຄົນກໍບອກວ່າ ດີຈັງເລີຍທີ່ເຮົາຍັງໄມ່ໄດ້ຮູ້ເລີຍວ່າປະຫວັດເປັນມາຈັ່ງໃດນະ ຊຶ່ງຈິງໆ ແລ້ວເນ່ຍ ພະອາຈານເນ່ຍກໍໄດ້ມີປະຫວັດອະໄລບາງຢ່າງນະ ອີກຫຼາຍໆ ວັດເລີຍ. ທັງໝົດນີ້ພະອາຈານບອກວ່າ ສະເພາະໃນເຂດພະລາຊະວັງເນ່ຍ ມີເຖິງ 120 ວັດນະ ແຕ່ຈິງໆ ແລ້ວເນ່ຍ ຖ້າເກີດໃນນະຄອນຫຼວງວຽງຈັນ ພະອາຈານບອກວ່າມີເຖິງ 300 ກວ່າວັດ ແຕ່ເຮົາຈະຄ່ອຍໆ ທຳໄປຄັບ ແລ້ວກໍໃຫ້ພະອາຈານເນ່ຍເລົ່າໃຫ້ຟັງ. ແຕ່ວັນນີ້ຜົມເຂົ້າມາຢາກຮູ້ເລີຍ ເພາະວ່າຮີດ 12 ຄອງ 14 ເນ່ຍ ໄດ້ຍິນມາບ່ອຍມາກໆ ເລີຍ ແລ້ວກໍໄປຖາມໝູ່ ແລ້ວກໍຖາມຄົນລາວດ້ວຍກັນເອງ ບາງຄົນກໍບອກວ່າປະມານນີ້ມັ້ງ ປະມານນີ້ມັ້ງ ກໍເລີຍບອກວ່າຊ່ວຍໄປຖາມໃຫ້ໜ່ອຍວ່າແທ້ຈິງແລ້ວມັນເປັນຈັ່ງໃດ ພະອາຈານ? ເປັນຄຳຖາມທີ່ດີ ກ່ຽວກັບຮີດ 12 ຄອງ 14. ຄຳວ່າຮີດ 12 ນີ້ແປວ່າຈາລີດ ຫຼືເອີ້ນອີກອັນໜຶ່ງວ່າຈາລິຕະ ຂະໜົບທຳນຽມ ປະເພນີ ວັດທະນະທຳອັນດີງາມຂອງຊາດລາວ ແບບແຜນໃນການປະກອບພິທີກຳຕ່າງໆ ທີ່ຊຸມຊົນໄດ້ຍຶດຖືປະຕິບັດສືບຕໍ່ກັນມາ. ສິ່ງທີ່ຄົນລາວ ຫຼືວ່າສິ່ງທີ່ສັງຄົມໄດ້ປະພຶດປະຕິບັດສືບຕໍ່ກັນມາ ເອີ້ນວ່າຮີດ 12 ຄອງ 14. ໃນຮີດ 12 ນີ້ ໃນສະໄໝພະເຈົ້າໂພທິສະລາດ ພະອົງໄດ້ລວບລວມຄຳພີຕ່າງໆ ທາງພະພຸດທະສາສະໜານີ້ເຂົ້າມາ. ພະອົງເລີຍເອົາປະເພນີຕ່າງໆ ມາລວມໃສ່ຈັດໃຫ້ຖືກແຕ່ລະເດືອນ ແຕ່ລະເດືອນ. ເຊັ່ນວ່າ ປະເພນີທີໜຶ່ງເນາະ ເພິ່ນເອີ້ນວ່າເດືອນຈຽງ ຫຼືເດືອນອ້າຍ. ເດືອນອ້າຍເປັນເດືອນທີໜຶ່ງຂອງລາວນີ້ ເອີ້ນວ່າບຸນເຂົ້າກຳ ຫຼືບຸນເຂົ້າປະລິວາສະກຳ. ພະສົງທົ່ວສັງຄະມົນທົນ ຫຼືໃນປັດຈຸບັນເອີ້ນວ່າທົ່ວປະເທດ ໂຮມກັນຢູ່ຈຸດໃດຈຸດໜຶ່ງເພື່ອເຂົ້າປະລິວາສະກຳ. ເດືອນຍີ່ບຸນຄູນລານ ເພາະວ່າພໍຮອດເດືອນຍີ່ແລ້ວ ຊາວບ້ານກໍຈະກ່ຽວເຂົ້າ ຈາກການເຮັດກະສິກຳ. ຄູນລານໝາຍເຖິງວ່າພໍເກັບກ່ຽວເຂົ້າແລ້ວ ກໍນິມົນພະສົງໄປຈະເລີນພຸດທະມົນ ກໍຖວາຍພັດຕາຫານ ຖວາຍເຂົ້າໃໝ່ ອາຫານການຄົບສັນ ກ່ອນທີ່ປະຊາຊົນຈະກິນຫັ້ນນະ. ຂໍຖາມພະອາຈານ ຂໍຂັດຈັງຫວະພະອາຈານ. ໂອ້ ນີ້ສະແດງວ່າບຸນແຕ່ລະເດືອນ ແຕ່ລະເດືອນເນ່ຍ ນັ້ນຄືທົ່ວປະເທດ ສປປ ລາວ ຕ້ອງເຮັດແນວນີ້ ຕ້ອງເຮັດແນວນີ້ ຕ້ອງເຮັດແນວນີ້. ແມ່ນແລ້ວ ບໍ່ແມ່ນບຸນກິນຈຽງ ບຸນຊ່ວງເຮືອ ໄຫຼເຮືອໄຟ ອັນນີ້ແມ່ນໜຶ່ງໃນຮີດຄອງ 12 ຄອງ 14. ອັນນີ້ກໍມີຢູ່ໃນຮີດ 12 ຄອງ 14. ສຳລັບເດືອນຈຽງນີ້ ຖ້າເປັນປະເພນີຊົນເຜົ່າ ແມ່ນວ່າຄືຊົນເຜົ່າລາວສູງນີ້ ເພິ່ນຈະກິນຈຽງເນາະ ກິນຈຽງ. ອັນນີ້ຈະໝາຍຄວາມວ່າປະເພນີຮີດ 12 ນີ້ ເພິ່ນຈະຈັດເປັນປະເພນີສາກົນຂອງລາວ. ໝາຍຄວາມວ່າລາວນີ້ມີຫຼາຍຊົນເຜົ່າ. ເມື່ອມີຫຼາຍຊົນເຜົ່າແນວນັ້ນແຫຼະ ເດືອນຈຽງນີ້ກໍຖືວ່າເປັນຈັດໃຫ້ເປັນບຸນຂອງພະສົງ ແລ້ວກໍສ່ວນປະຊາຊົນກໍລ້ຽງຜີໃນສະໄໝກ່ອນຫັ້ນນະ. ແລ້ວກໍເຜົ່າຕ່າງໆ ເຊັ່ນເຜົ່າລາວສູງ ເພິ່ນກໍມີການເຮັດບຸນກິນຈຽງ ກິນຈຽງ ເປັນແນວຂອງເຜົ່າ ເປັນແນວຂອງເພິ່ນ. ແຕ່ວ່າແນວຂອງເພິ່ນຫັ້ນ ໝາຍຄວາມວ່າບໍ່ໄດ້ຈັດເຂົ້າຢູ່ໃນຮີດ 12 ຂອງລາວ ແຕ່ວ່າເປັນຮີດຂອງຊົນເຜົ່າ. ແລ້ວກະເດືອນ 3 ນີ້ແມ່ນບຸນມາຄະບູຊາ. ແລະກະບຸນເຂົ້າຈີ່. ໝາຍຄວາມວ່າພໍຮອດເດືອນສາມເພັງແລ້ວ ມີການເຮັດບຸນມາຄະບູຊາທົ່ວປະເທດ. ເຊັ່ນວ່າບຸນວັດພູຈຳປາສັກນີ້ ເພິ່ນກໍບໍ່ໄດ້ຈັດເຂົ້າຢູ່ໃນບຸນຮີດ 12 ເພິ່ນເອີ້ນວ່າບຸນທ້ອງຖິ່ນ. ເປັນບຸນທ້ອງຖິ່ນ. ແມ່ນແຫຼະ ທ້ອງຖິ່ນຂອງຈຳປາສັກ. ໂດຍ ບຸນພະທາດສີໂຄດຈັ່ງຊີ້ເປັນຕົ້ນ ບຸນພະທາດໂພນ ແລະບຸນຕ່າງໆ ຖືວ່າເພິ່ນເອີ້ນວ່າປະເພນີທ້ອງຖິ່ນ. ແຕ່ວ່າສ່ວນຮີດ 12 ນີ້ເປັນປະເພນີຫຼັກຂອງປະເທດ. ແລ້ວກະເດືອນສີ່ ບຸນພະເວດສັນດອນ ຫຼືວ່າພະເວດສັນຕະລະຊາດົກ ໄດ້ຮັບອິດທິພົນຈາກມາໄລໝື່ນມາໄລແສນ ພະມາໄລເຖລະເຈົ້ານີ້ໄປໄຫວ້ພະທາດເກດແກ້ວຈຸລະມະນີຢູ່ຊັ້ນສະຫວັນດາວະດຶງ. ຈາກນັ້ນຈຶ່ງໄດ້ລົງມາບອກມະນຸດວ່າໃຫ້ມະນຸດນີ້ເຮັດບຸນພະເວດສັນຕະລະຊາດົກ ຈຶ່ງໄດ້ກຳນົດເປັນການເຮັດບຸນພະເວດນີ້ເປັນເດືອນສີ່ເນາະ ເດືອນສີ່ບຸນພະເວດ ເດືອນຫ້າບຸນຕຸດສົງການ ຫຼືວ່າບຸນສົງນ້ຳ. ບາງປີກໍ 13 14 15 ເມສາ ບາງທີກໍ 14 15 16 ເມສາ. ປະເພນີທີຫ້າ ແລະເດືອນຫົກນີ້ແມ່ນບຸນວິສາຂະບູຊາ ແລະບຸນບັ້ງໄຟ. ບຸນບັ້ງໄຟນີ້ຖືວ່າເປັນບຸນຂໍຝົນ ເປັນທຳນຽມທີ່ຄົນລາວໄດ້ຍຶດຖືປະຕິບັດສືບຕໍ່ກັນມາເປັນເວລາຍາວນານ. ຢ່າງນີ້ສະແດງວ່າບຸນບັ້ງໄຟເນີ້ຍກໍເປັນບຸນປະຈຳຂອງ ສປປ ລາວ. ເປັນບຸນປະຈຳຂອງ ສປປ ລາວ. ທຸກແຂວງກໍສາມາດ ທຸກແຂວງເຮັດ ຕ້ອງເຮັດບຸນ ຕ້ອງໄດ້ເຮັດບຸນບັ້ງໄຟ. ແມ່ນລະ. ຜົມກໍນຶກວ່າເປັນບຸນທ້ອງຖິ່ນ. ບໍ່ແມ່ນ ອັນນີ້ບຸນບັ້ງໄຟນີ້ຈັດເຂົ້າຢູ່ໃນຮີດ 12 ເລີຍ. ຮີດ 12 ເປັນປະເພນີສຳຄັນຂອງລາວເລີຍ. ແລ້ວກະລວມທັງບຸນວິສາຂະບູຊາ ເປັນບຸນທີ່ທົ່ວປະເທດເນາະ ບໍ່ແມ່ນບຸນທ້ອງຖິ່ນ. ແລ້ວກະບຸນເດືອນເຈັດເປັນບຸນຊຳຮະ. ຊຳຮະນີ້ໝາຍຄວາມວ່າທົ່ວປະເທດຕ້ອງມີການສູດຊຳຮະ ຊຳຮະສະສາງກ່ອນທີ່ປະຊາຊົນຈະລົງເຮັດໄຮ່ໄຖນາອີ່ຫຍັງຕ່າງໆ ເອີ້ນວ່າເຮັດບຸນຊຳຮະ. ເດືອນແປດນີ້ແມ່ນບຸນອະທິຖານຈິດເຂົ້າພັນສາ ພະສົງທົ່ວປະເທດມີການອະທິຖານເຂົ້າຈຳພັນສາ. ນະ ເດືອນນີ້ນັ້ນເອງ. ເດືອນນີ້ນີ້ເອງ. ແລະການເຂົ້າພັນສານີ້ກໍຄືເປັນທຳນຽມທີ່ພະສົງທົ່ວສັງຄະມົນທົນ ກໍຄືທົ່ວປະເທດ ແລະກໍທົ່ວໂລກທີ່ນັບຖືພະພຸດທະສາສະໜາແມ່ນເຂົ້າພັນສາ. ແລະກໍເດືອນເກົ້ານີ້ແມ່ນບຸນເຂົ້າປະດັບດິນ ເປັນການເຮັດບຸນປະສົມປະສານກັບປະເພນີດັ້ງເດີມ ຄວາມເຊື່ອເລື່ອງຜີ ເປັນປະເພນີແນວນັ້ນ. ຜົມພໍຮູ້ມາວ່າ ບຸນເຂົ້າປະດັບດິນເໝືອນປະມານວ່າທຳບຸນໄປໃຫ້ຍາດພີ່ນ້ອງທີ່ລ່ວງລັບ ຫຼືຜູ້ທີ່ໄມ່ມີຍາດ. ຖືກຕ້ອງ ຖືກຕ້ອງ. ຍາດພີ່ນ້ອງທີ່ຕາຍຈາກໄປນີ້ ເພາະວ່າຕາມຄຳພີທາງພຸດທະສາສະໜາວ່າ ຄົນທີ່ເສຍຊີວິດໄປນີ້ ຢູ່ປະໂລກເບື້ອງໜ້ານີ້ແມ່ນອາໄສຜູ້ທີ່ຢູ່ເບື້ອງຫຼັງ ກໍຄືເຮົາທີ່ວ່າຍັງມີຊີວິດຢູ່ນີ້ ໄດ້ອຸທິດສ່ວນບຸນສ່ວນກຸສົນໄປໃຫ້ຍາດພີ່ນ້ອງຢູ່ທີ່ປະໂລກເບື້ອງໜ້າ. ບາງຄົນກໍຊິຕົກນະລົກ ບາງຄົນກໍຊິຍັງເປັນເປດ ເປັນອະສຸລະກາຍ. ດັ່ງນັ້ນບຸນໂຕນີ້ເຂົາຈະເອີ້ນວ່າບຸນຫໍ່ເຂົ້ານີ້ ຖືວ່າເປັນບຸນທີ່ສຳຄັນທີ່ສຸດ. ແລ້ວຂະນະດຽວກັນ ພໍເຫັນວ່າມີບຸນເຂົ້າປະດັບດິນແລ້ວເນີ້ຍ ມັກຈະມີບຸນຊ່ວງເຮືອຕໍ່. ບາງແຂວງເຊັ່ນຫຼວງພະບາງ ກໍມີບຸນຊ່ວງເຮືອ ແລ້ວກໍບາງແຂວງນ້ອຍໆ ເຊັ່ນວ່າຢູ່ທາງພາກໃຕ້ ເຊກອງ ອັດຕະປື ກໍຊິມີການເຮັດບຸນຊ່ວງເຮືອ ກໍເປັນການແຂ່ງຂັນ. ອັນນີ້ຖືວ່າເປັນບຸນທ້ອງຖິ່ນແມ່ນບໍ່? ເປັນບຸນທ້ອງຖິ່ນ ເປັນບຸນທ້ອງຖິ່ນອີກ. ໂອ້ ເຫັນວ່າຈັດໃຫຍ່ມາກໆ ຂ້ານ້ອຍກໍເລີຍມີຄວາມຮູ້ສຶກວ່າ ເນີ້ຍແຫຼະໜຶ່ງໃນຮີດ 12 ບໍ່ແມ່ນ? ແມ່ນ ກະຖ້າເປັນວັດຈັນນີ້ ບຸນຊ່ວງເຮືອນີ້ ກະຖືວ່າເປັນປະເພນີທ້ອງຖິ່ນຄືກັນ. ເປັນການຊ່ວງເຮືອນີ້ເປັນການບູຊາແມ່ນ້ຳ ບູຊາພະຍານາກ ເພາະຄົນລາວນີ້ຖືວ່າພະຍານາກນີ້ຖືວ່ານັບຖືເປັນຊີວິດຈິດໃຈເນາະ ຕັ້ງແຕ່ບູຮານ. ສຳລັບບຸນເຂົ້າປະດັບດິນກັບບຸນເຂົ້າສະຫຼາກນີ້ຫ່າງກັນເປັນເວລາ 15 ວັນ. ເດືອນ 10 ບຸນເຂົ້າສາກ ຫຼືບຸນເຂົ້າກະຍະສາດ ຫຼືບຸນເຂົ້າສະຫຼາກ. ບຸນອັນນີ້ນີ້ບໍ່ແມ່ນແຕ່ວ່າປະເທດລາວເຮັດເດ້ ປະເທດຫວຽດນາມແຮ່ງເຮັດຍິ່ງໃຫຍ່ ປະເທດຫວຽດນາມແຮ່ງເຮັດໃຫຍ່. ປະເທດອື່ນໆທີ່ນັບຖືພະພຸດທະສາສະໜາ ເຂົາເຊື່ອວ່າເຂົ້າປະດັບດິນ ຫຼືເຂົ້າສະຫຼາກນີ້ ເປັນບຸນທີ່ອຸທິດໃຫ້ຍາດພີ່ນ້ອງ. ປະເທດໄທນີ້ກໍຢູ່ພາກອີສານ ພາກໃຕ້ກໍມີການບຸນເຂົ້າກະຍະສາດເນາະ ບຸນເຂົ້າສາກເປັນຕົ້ນ. ໂອ້ ນີ້ສະແດງວ່າພາກພື້ນເອເຊຍນີ້ມີອະໄລບາງຢ່າງນີ້ຄ້າຍໆກັນ. ຄ້າຍໆກັນ ແມ່ນ. ໃນພະພຸດທະສາສະໜາຄືກັນ. ຄ້າຍໆຄືກັນ. ແລ້ວກະເດືອນ 11 ນີ້ແມ່ນວ່າບຸນອອກພັນສາ ບຸນອອກພັນສາ ແລ້ວກໍມີໄຫຼເຮືອໄຟ. ການໄຫຼເຮືອໄຟນີ້ກໍເປັນການໄຕ້ປະທີບບູຊາແມ່ນ້ຳ ບູຊາພະຍານາກ. ຢ່າງນີ້ຂ້ານ້ອຍຂໍຄາດເດົາຢ່າງນີ້ໄດ້ບໍ່? ຢ່າງເຊັ່ນ ຈິງໆແລ້ວອອກພັນສາເນີ້ຍ ຂ້າເຈົ້າກໍຈະມີຄວາມຮູ້ສຶກວ່າລື່ນເລີງ ລື່ນເລີງ ໄດ້ອອກທຳມາຫາກິນ ໄດ້ອອກໄປມີຄວາມສະໜຸກລື່ນເລີງ. ເພາະສະນັ້ນ ໃນແຕ່ລະຖິ່ນ ໃນແຕ່ລະແຂວງເນີ້ຍ ຂ້າເຈົ້າຢູ່ແຖວໆແມ່ນ້ຳ ກໍໄປ ໄຫຼເຮືອໄຟກັນ. ແມ່ນ. ຫຼືວ່າຖ້າເກີດໃຄຢູ່ບົນທີ່ສູງ ກໍຈະເປັນປະເພນີອີກແບບໜຶ່ງໄປ. ຢູ່ເທິງທີ່ສູງກະໄຕ່ເຮືອໄຟໂຄກ. ໄຕ່ເຮືອໄຟໂຄກ. ມີເຮືອໄຟໂຄກ ແລະ ເຮືອໄຟນ້ຳ. ໝາຍຄວາມວ່າຢູ່ທີ່ສູງກະຈະໄຕ່ປະທີບ. ການໄຕ່ປະທີບນີ້ແມ່ນເປັນການບູຊາພະພຸດທະເຈົ້າຄືກັນ ວ່າພະພຸດທະເຈົ້າ ພາຍຫຼັງທີ່ພະພຸດທະເຈົ້າອອກພັນສາ ພາຍຫຼັງທີ່ພະສົງອອກພັນສາ ແລະ ພະພຸດທະເຈົ້າໄດ້ສະເດັດມາຈາກຊັ້ນສະຫວັນດາວະດຶງ ວ່າຊີ້ນະ ແລ້ວກະມີການຕັກບາດ ເອີ້ນວ່າຕັກບາດເທໂວໂລຫະນະ ເອີ້ນວ່າຕັກບາດບຸນອອກພັນສາ ແລ້ວກະບູຊາຄຸນຂອງພະພຸດ ພະທຳ ພະສົງ. ຜູ້ຢູ່ນ້ຳກະເຮັດເຮືອໄຟນ້ຳ ຜູ້ຢູ່ໂຄກກະເຮັດເຮືອໄຟໂຄກ. ແລ້ວກະບຸນ 12 ເດືອນ 12 ນີ້ແມ່ນບຸນກະຖິນ. ບຸນກະຖິນນັບຕັ້ງແຕ່ອອກພັນສາໄປແລ້ວມື້ໜຶ່ງ ເພາະວ່າປະວາລະນາອອກພັນສາແມ່ນ 15 ຄ່ຳ ພໍຮອດມື້ແຮມຄ່ຳໜຶ່ງ ເດືອນ 11 ແຕ່ແມ່ນທອດກະຖິນໄດ້ ຈົນຮອດ 15 ຄ່ຳ ເດືອນ 12 ບຸນທາດຫຼວງແມ່ນເບິດການກະຖິນ. ຢ່າງນັ້ນຂ້ານ້ອຍຂໍເດົາວ່າ ການແຫ່ປາສາດເຜິ້ງເຂົ້າພະທາດຫຼວງວຽງຈັນ ນັ້ນກໍຄືເປັນການແຫ່ກະຖິນຄືກັນແມ່ນບໍ່? ແມ່ນ ເປັນການແຫ່ກະຖິນ ເປັນການແຫ່ ເອີ້ນວ່າບຸນທາດຫຼວງນີ້ ຊິບອກວ່າສະເຫຼີມສະຫຼອງກະຖິນກໍວ່າໄດ້. ພາຍຫຼັງທີ່ທອດກະຖິນເບິດແລ້ວ ແລ້ວກໍມີ ຖືວ່າເບິດການກະຖິນ ຫຼື ເຂດອາຍຸຂອງການທອດກະຖິນແມ່ນມື້ບຸນທາດຫຼວງຫັ້ນ ເປັນມື້ສຸດທ້າຍ. ມື້ບຸນທາດຫຼວງເປັນມື້ສຸດທ້າຍ. ແມ່ນມື້ສຸດທ້າຍຂອງການທອດກະຖິນ. ໂອ້ ຢ່າງນີ້ນີ້ເອງ ມິໜ້າລະ ທາງດ້ານໄທເອງ ປະເທດໄທເອງເນຍ ກໍຈະມີກະຖິນພະລາຊະທານ ແມ່ນແລ້ວ ໃນທຸກໆປີ ເຂົາເຈົ້າກໍຈະມາເຮັດເອົາຊ່ວງປະມານເດືອນ 11 12 ນັ້ນແຫຼະ. ຖືກຕ້ອງ ໃນເດືອນດຽວ ໃນຊ່ວງ ກະຖິນນັ້ນເອງ. ໃນຊ່ວງກະຖິນເອງ. ອໍ ແມ່ນ ມິໜ້າລະ ຂ້ານ້ອຍກໍມີຄວາມຮູ້ສຶກວ່າ ເອະ ທຳໄມຕ້ອງຈັດຊ່ວງນັ້ນດ້ວຍ? ທຳໄມຈັດຕົ້ນປີບໍ່ໄດ້ຫວາ? ບໍ່ໄດ້. ທຳໄມກາງປີບໍ່ໄດ້ຫວາ? ອໍ ເປັນແນວນີ້. ແມ່ນແລ້ວ ກະຖິນມີພຽງແຕ່ເດືອນດຽວເທົ່ານັ້ນ ພາຍໃນເດືອນ 11 ຮອດເດືອນ 12 ໝາຍເຖິງວ່າໃນເດືອນດຽວ ຕັ້ງແຕ່ມື້ອອກພັນສາໄດ້ມື້ໜຶ່ງຈົນຮອດເດືອນ 12 ເບິດບຸນພະທາດຫຼວງກໍຖືວ່າທອດກະຖິນບໍ່ໄດ້. ໂອ້ ຄວາມຮູ້ໃໝ່ເລີຍ. ຄວາມສຳຄັນຂອງຮີດ 12 ນີ້ກໍຄືເພື່ອຮັກສາພະພຸດທະສາສະໜາໃຫ້ມີຄວາມຈະເລີນຮຸ່ງເຮືອງຕໍ່ໄປ ເປັນການຝຶກຝົນການເຮັດບຸນ ສ້າງຄຸນງາມຄວາມດີ ແລ້ວກະສ້າງຄວາມສາມັກຄີພາຍໃນຄອບຄົວ ແລ້ວກະຊຸມຊົນ ປະເທດຊາດ ພະພຸດທະສາສະໜາ ສືບທອດພູມປັນຍາ ແລະກະເອກະລັກຂອງຊາດລາວ ແລ້ວກະເປັນແນວທາງໃນການດຳເນີນຊີວິດໃຫ້ສອດຄ່ອງກັບລະດູການ ວິຖີການຜະລິດ. ອັນນີ້ຄືປະເພນີຮີດ 12. ຮີດ 12 ນີ້ບໍ່ແມ່ນພຽງແຕ່ງານບຸນ 12 ເດືອນເທົ່ານັ້ນ ເປັນລະບົບຂອງຈາລີດປະເພນີທີ່ບັນພະບຸລຸດລາວໄດ້ກຳນົດເອົາໄວ້ ເພື່ອໃຫ້ປະຊາຊົນລາວທີ່ດຳລົງຊີວິດດ້ວຍຄຸນນະທຳ, ຄວາມສາມັກຄີ, ຍຶດໝັ້ນໃນພະພຸດທະສາສະໜາ ແລະ ຮັກສາວັດທະນະທຳຂອງຊາດໄວ້ຕໍ່ໄປ. ນີ້ຂະໜາດພຽງແຄ່ຮີດ 12 ຄອງ 14 ເຮົາພຽງແຄ່ຈາລີດປະເພນີຂອງ 12 ປະການເທົ່ານັ້ນເອງນະຄັບ ແຕ່ຜົມມີຄວາມຮູ້ສຶກວ່າຄລິບນີ້ຈະຍາວເກີນໄປ. ໃນຄລິບໜ້າ ດຽວເຮົາຈະໃຫ້ພະອາຈານມາເລົ່າເລື່ອງຄອງ 14. ຄອງ 14 ນີ້ກົດໝາຍຫຼືເປົ່ານະ ຫຼືວ່າເປັນກົດທຳນຽມປະເພນີປະຕິບັດຫຼືເປົ່ານະ ແຕ່ວ່າໜ້າສົນໃຈມາກໆເລີຍ. ແລ້ວວັນນີ້ເຮົາເພິ່ງມາຮູ້ນະຄັບວ່າຮີດ 12 ເນຍຄືອະໄລ ແລ້ວທຳໃຫ້ຜົມມີຄວາມຮູ້ສຶກວ່າກະຈ່າງຂຶ້ນເຍອະເລີຍ.